ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଉ ସମସ୍ତଙ୍କୁ ମୋର ନମସ୍କାର। ଆଉ କେମିତି ଅଛନ୍ତି ସାଙ୍ଗମାନେ? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବେ। ଆଉ ଭଲରେ ଅଛନ୍ତି ନା, ନିହାତି କମେଣ୍ଟ କରିବେ। ମୋର ତ ଟିକେ, ମୁଁ ବି ଭଲରେ ଅଛି, କିନ୍ତୁ ଟିକେ ଦେହ ଖରାପ ଅଛି। ଆଉ ମୁଁ ତ ଆମ ଘରେ ଅଛି, ମୁଁ ଯାଇନି ଘରକୁ। ତ ମୁଁ ଏଇନା କିଛି ଦିନ ଘରେ ରହିବି। ତ ଚାଲନ୍ତୁ, ଆଜିର ବ୍ଲଗ୍ଟି ଷ୍ଟାର୍ଟ କରିବା। ଆଉ ଚାଲନ୍ତୁ। ଦାଦା ଯାଇଥିଲେ ପିକନିକ୍ ବୁଲିବା ପାଇଁ, କ'ଣ କ'ଣ ଦେଖିଲ କୁହ ଦାଦା? ଫାର୍ଷ୍ଟ ଟାଇମ୍ ପାଇଁ ଯାଇଥିଲେ ବୁଲିବା ପାଇଁ ଆଉ, ନାଇଁ ନା? କି କି ଦେଖିଲ କୁହ? ଆଉ କୋଉଠି? ଖାଲି ମଣିଷ ଦେଖିନୁ, ଯାତ୍ରା ଏମିତି ଚାଲିଛନ୍ତି ଧାଡ଼ି ଧାଡ଼ି। ହଁ। ଆଉ ଗନୁ ପାହାଡ଼ ଆଡ଼ୁ ବୁଲି ବୁଲା କରି ଆସିନୁ। ହଁ। ଆଉ ସେ ତାଙ୍କର ଯିଏ ନୌକା ଚଲେଇବା କଥା ତାଙ୍କର ଚଲାଉଛନ୍ତି। ଆଉ କିଟା ସେତିକି ତ ଦେଖିନୁ, ଆସିନୁ ସିଆଣୁ ଆସିକରି। ଆଉ ସେ ସନ୍ଧ୍ୟା ତ ଭୋକ ନାଗୁଥାଏ, ଭୋକ ନାଗିବା ନାଇଁ ନା? ସଞ୍ଜ ହେଲାନି। ସଞ୍ଜ ହେଲାନି। ମୁଇଁ ପଳେଇବି ନାକେ, ତମର ଗଲ ନାଇଁ ଗଲ ବୋଲେ। ଗୋଟେ ତମକୁ ଆଗେ ଦେଉଛି ବୋଇଲା। ହଁ। ଆଉ ସେ ମତେ ଦୁଇଟା ଭାତ ଆଣି ଦେଇଛି, ବାକି ସବୁ ପହଞ୍ଚିନି। ହଁ। ସେ ସାଙ୍ଗରେ ଖାଇନି। ହଁ। ଆଉ କେବଳ ଆଉ ଦିଲୁ ଆଉ ଇଏ ପେଟୁ ଅଲଗା ଆଡ଼େ ଟିକେ ବୁଲିକି ଯାଇଥିଲେ, ଡ୍ରାଇଭର ଦୁଇ ଜଣ। ହଁ। ସେ ତାଙ୍କର ଗୋଟେ ଡ୍ରାଇଭର, ଅଟୋ ଡ୍ରାଇଭର ଇଏ, ସେ ଦୁଇ ଜଣଙ୍କୁ ଡାକି ଆଣିଲା। ଆଉ ଏମାନେ ପହଞ୍ଚିନି, ଖାଇନି ତ ବାହାରିଛୁଁ। ହଁ। ରୋଷେଇ କରିଦେଇକି ତମେ ଗଲ ବୁଲିକି? କେଠି? ଆଉ ଯାଇକରି କନୁ ନା। ହଁ ତ, ଯେ ଆଉ ଖାଇ ଖୁଆ କରି ବୁଲିକି ନାଇଁ ଗଲ? ହେଇଥିଲା ନାଇଁ। ହଁ। ଆଉ ହେଇଥିନେ ସିନା ନାଇଁ ନା। ଆଉ ଦାଦା ଆଜି ଭୋକ ଉପାସରେ ସେମାନେ 4ଟା ବେଳେ ଖାଇଛନ୍ତି ଆଉ ଆସିଛନ୍ତି ଆଉ, ନାଇଁ ନା? ଆମ ନିନି ତ ଗଲା ନାଇଁ ଆଉ, ନାଇଁ? ତତେ ୟାକୁ ଯାଇକିନା ହଜିଥିତା ଲୋକ। ହଁ, ଦେଖିଲ? ନାଇଁ, ନାଇଁ, ନାଇଁ। ଅନା ଟିକେ, ଅନା, ଅନା। ଏ ମା, କେତେ ବଢ଼ିଆ ସଜ ହେଇଛି ଦେଖନ୍ତୁ। ଏତେ ଲୋକ ଭିଡ଼। ଚାଲ, ଆମେ ଏବେ ଘରକୁ ଯିବା, ସନ୍ଧ୍ୟା ହେଇଗଲାନି ଆଉ। ଜାଗା ବୁଲିକି ନାଇଁ ନା? ପଳେଇ ଆସିଛୁ ଆଉ ମା ଏଠି ତାର ବସିଛି। ନା ମା, ଇଏ ମା ଟିକେ ହସ୍ ଟିକେ, କେମିତି ମୁଚକା ହସ ମାରୁଛି। ଆଉ ଦେଖନ୍ତୁ, ମା ଆସିକି ତାର ଚା ବସେଇଛି। ଆଉ ଆମ ନିନି ଏଇଠି ବସିକି ତାର ଏଇଟାକୁ ଜଗିଛି ଖାଇବା ପାଇଁ। ତ ଏଇଟା ଆମେ ସାଙ୍ଗ ହେଇକରି ଯେହେତୁ ଖାଇମୁ, ସେଥିପାଇଁ ତାକୁ ମୁଁ ଦେଇନି। ଅଧା ଖାଇକି ବସିଥିନୁ, ଆଉ ଅଧା ଅଛି ନା। ତ ନିନି ଖାଇବ ଏବେ, ତ ତା ସହିତ ମୁଁ ବି ଖାଇଦେବି ନା। ମୋତେ ଦେବ ନା ନାଇଁ? ମୋତେ ଦିଅ। ତ ଆମ ନିନି ଗୋଟେ ବହୁତ ଗେହ୍ଲା ଆଉ ବହୁତ ଭଲ। ସେ ସବୁବେଳେ ଯାହା ଖାଏ ସେୟାର କରେ, ସେ କାହାକୁ ମନା କରେନି, ବଟ୍ ତାର ଆଈମାନଙ୍କୁ ସେ ମନା କରେ। ନାଇଁ ନା ନିନି? ହଁ କହିଲା। ପାନୁଆ ପାଟି। ଓ, ତ ଆମର ଏଠି ଚା ବସା ଚାଲିଛି ଆଉ ତାପରେ ଆମେ ପିଇମୁ। ଏ ନିନି, କିଏ ଛୁଆଟା ଫୋଡ଼ି ଦେଲା? କିଏ ଛୁଆଟା ଫୋଡ଼ି ଦେଲା କହନା? କହିଦେ। ଛାତ ଘରେ କିଏ ଛୁଆଟା ଫୋଡ଼ି ଦେଲା? କାଜଲ ବୋଲନ୍ତି ଛୁଆଟା ବୋଲତେ। କାଜଲ ବୋଲନ୍ତି ଛୁଆଟା ଫୋଡ଼ି ଦେଲା, ନାଇଁ ନା? ନାଇଁ। ଆଉ କେ ଛୁଆଟା ତାନୁ ଫୋଡ଼ି ଦେଲା? ଆର ଛୁଆଟା, କଉଣ୍ଡି ଛୁଆଟା। କଉଣ୍ଡି ଛୁଆଟା। କଉଣ୍ଡି ଛୁଆଟା ଫୋଡ଼ି ଦେଲା। ଭାତ ଗରମ କର ନା, କରିଦିଅ, ଖାଇଦେବ। ହଁ। ମୋ ନାଁ କାଜଲ। ହଁ। ତମ ନାଁ କାଜଲ। ଜାନଲି। କହ। କହ ରେ। ନିଜେ ଫୋଡ଼ି ତୁଇ କହ ବୋଲୁଛି। ସେ ତାର ନିଜେ ଫୋଡ଼ି ଦେଇଥିଲା ଆଉ ସେ ତାର କହୁଛି ଆଉ ନେ। ହଁ। ଖାଇଥିଲା। ଦେଖ, ଦେଖ, ଦେଖ। ତମର ତିନି ଜଣ କୁହା। ଏ ମା। ଓହୋ। ତା ମୁଣ୍ଡଟା ଏଠି ଆଜି ସେ ପୋଡ଼ି ଦେଇଥିଲା ନା, ସେ ଛାତ ଉପରେ ଥିନୁ। ଏଇଠି ମୁଣ୍ଡଟା ଟିକେ ବାଡ଼େଇ ହେଇଯାଇଛି, ସେଇଟା ସେ ତାର ନିଜେ ନିଜେ କହୁଛି ନା। ହଁ, କିଛି ନାହିଁ। କିଛି ହବ ନାହିଁ। କେହି ବି ନାହିଁ, କିଛି ନାହିଁ। ଭବାନୀ ତାର କେମିତି କପି କରିକି ସବୁ ଲେଖୁଥିଲା, ସେ ତାର କହି କହି ହସୁଛି ନା। କପି କରି ନା। ନାଇଁ ଦାଦା, ମୋ ସେତେବେଳେ ଯେହେତୁ ହେଲା, ମାନେ ମା ପଇସା ଦେଇ ପାରିଲା ନାଇଁ ହେଲା, ଦେଇ ପାରିଲା ନାଇଁ ବୋଲେ ମୁଁ ହସ୍ତାକ୍ଷର ଖାତା 5 ଟଙ୍କାରେ, ଆଗେ ତ 5 ଟଙ୍କାରେ ଲେଖା ହେଲା, ହସ୍ତାକ୍ଷର ଖାତା 7 ଟଙ୍କା। ଗୁଟେ ହସ୍ତାକ୍ଷର, ଓଡ଼ିଆ ହସ୍ତାକ୍ଷର। ପାଣି ବେଲେ ମିଳିଥିଲା ନାଇଁ। ଇଂଲିଶ ହସ୍ତାକ୍ଷର ନାଇଁ। ପଇସା 5 ଟଙ୍କା। ମାନେ ଓଡ଼ିଆ ହସ୍ତାକ୍ଷର ଆଉ ଗୋଟେ ଇଂଲିଶ ହସ୍ତାକ୍ଷର ହେଲା। ସେଇଟା ନାଇଁ ବୋଲେ ଯାହାନେ ଗୁଟେ ହେନେ ଦେଇଥାଇ ବୋଇଲି ହେଲା। ଓଡ଼ିଆ ହସ୍ତାକ୍ଷରଟା ସିନା ଦେଇଦେଲା, ଲେଖିକି ଦେଇଦେଲି। ଆଉ ଗୁଟେ ପଦ ଛାଡ଼ି କରି ଲେଖି ଦେଇଥିଲି, ହେନେ କି କରାଯିବ? ତାପରେ ତ ପଛ ଆଡ଼େ ଆଡ଼େ ହେଇଗଲା, ପବନଟା ତ ମାରୁଛେ, ଆଡ଼େ ହେଇଗଲା ବେଲେ ଇଟା କାହାଟା, ମଣ୍ଟୁ କିଏ ରେ ବୋଇନି, ତେଣକି ତୋର ଇଏ ଦେଖିଥିଲୁ ନି ବୋଇନି ହେଲା। ଆଡ଼େଇ ଦେନି ବୋଲେ ତେଣକି ଭବାନୀ ଲେଖା ହେଇଛି ତଳେ। ବୋଲେ ତ ଆଉ ଏଇ ମଣ୍ଟୁଟା ତୁ କଣ ଲେଖିଛୁ ରେ? ଏଠିକି ଆସିଲୁ ବୋଇନି ତେଣକି। ଆଉ କିସ କହିବି, ଆଉ କିଛି ନାହିଁ। ମା ତାର କେମିତି ବନେଇଛି ଦେଖ। ଆଉ ତେଣିକି ତ ସାଟଟା ବରେଇ ବୋଲେ ଆଉ ସାର୍ ଆଉ କିଛି ବୋଇଲେ ସେଇଥିରେ ଦାଣ୍ଡରେ ଭାଇକେ। ଆଉ ଯେତେବେଳେ ବି ସେମାନେ ପଢ଼େଇବା ଆଗରୁ ଆଗେ ସମସ୍ତଙ୍କୁ ପଠେଇଲାକେ ପଡ଼ୋଶୀ ରାଜ୍ୟ ଆରେ ଆସିସାରିବ ବୋଲେ ଏକାଥରେ ସମସ୍ତଙ୍କୁ ପଠେଇଲେ ଆଉ ଏକାଥରେ ନିଏ ସବୁ ଆସିବ। ଆଉ ମାନେ ଜଣେ ଜଣେ ଯାଆନ୍ତି ତ ବୋଲେ ପଢ଼ିବା ଟାଇମ୍ରେ କାହାକୁ ମଡ଼ାଇ ସେଥିରେ ଏକା ସାଙ୍ଗରେ ସମସ୍ତଙ୍କୁ ପଠେଇ ଦିଅନ୍ତି। ତାପରେ ଏକା ସାଙ୍ଗରେ ପଳେଇ ଆସିବ ସବୁ। ମୁଁ ପଳେଇବି। ପଳେଇବି। ଘରକୁ। ପଳେଇବି ଘରକୁ କହୁଛି। ପଳେଇବି ଘରକୁ କହିଦେ। ପଳେଇବି ଘରକୁ। ମୋର ଠାଣି ରହିବେ ପରା ନିନି। ହେଁ? ନାଇଁ, ଏବେ କାଲି ଯିବି ପରା ଏବେ। ହ୍ୟାଲୋ। କାଲି ଯିବି ରେ। କିଏ ନେଇ ଆସିବ ବୋଧେ? କିଏ ଆସିବେ? ହେଁ? କିଏ ଆସିବେ? କାଲି ଯିବି। କିସ ନାଗି ଆସିବେ ବୋଲଛି। ଭଲ୍ ସେ କରି ଶୁଣି ପାରୁଛି ନା, ମୁଁ କାଲି ଯିବି। ରହିବି ଆଉ। ଆମର ଭାତ ନାଇଁ। ଆମର ଭାତ ନାଇଁ। ଭାତ ନାଇଁ ନି? ନାଇଁ ନି। ମୁଁ ଚାଉଳ ଘରକୁ ଯିବି। ସବୁ କଥା ଆଣିବ, ଚାଉଳ ହିଁ ଆଣିବ, ତେଲ ହିଁ ଆଣିବ। ତେଲ ବି ନାଇଁ। ତେଲ ଟିକେ ନାଇଁ ନି। ହେଁ? ତେଲ ଟିକେ ନାଇଁ ନି। କିସ? ତେଲ ଟିକେ ନାଇଁ ନି। ତେଲ ବି ନାଇଁ ନି। ତେଲ ନାଇଁ ନି, ତୁଣ ନାଇଁ ନି ବୋଲଛ। ମତେ, ମୁଁ ପାଣି ଟିକେ ପିଇ। ହଁ, ରୁହ ରେ, ସେ ପାଣି। କଥା କହି କହି ତଣ୍ଟି ନାଇଁ। ଶୁଖିଗଲା। ରୁହ ନା। କହିଦେ। କଣ ଆଣି ଦେଇଛି? ଇ ଖାଇ ସାରିକି ଲଣ୍ଟିଲା ରେ। ନିନି ତ ଆମର ଖେଳିଲା ନାଇଁ ନା, କେତେ ମସ୍ତି କଲା, ମଜା କଲା। କଥା ହୋ। ହସୁଛି। ଛାଡ଼ ତୋର ବାଟ। ଭର୍ତ୍ତା ପଛେ, ଭର୍ତ୍ତା, ଭର୍ତ୍ତା ପଛେ। ଯା। ଭର୍ତ୍ତା ପଛେ କରୁଛି। ଭର୍ତ୍ତା ପଇସା ପାଇଛେ, ଦେ ବୋଲେ। ଦେ। ଅଲବତ ଦେ। ଏଇ, ଏ ଭବାନୀ। ସବୁ ପଇସା ଦେ। ମାଗେ ତ। ଦେବେ ନା ନାଇଁ ବାଲା? ଦେବେ ନାଇଁ। ଦେବେ ନାଇଁ। ନାଇଁ। ଦେବେ ନା ନାଇଁ? କହ ନାଇଁ ନି। ଠେଙ୍ଗା ଟାଣ। ଠେଙ୍ଗା ଟାଣ ତ। ଠେଙ୍ଗା ଟାଣ ତ। ତ ଠେଙ୍ଗା ଦେବି। ତ ଠେଙ୍ଗା ତ ଆରୁ ମୁଡ଼ି ଆଣିବ। ଏଇ, ସେମିତି କଥା କୁହନ୍ତି ନାଇଁ। ଏଇ ଗାଲକୁ ଦେଖୁନା, ଏଇ ଗାଲକୁ। ଯା। ହଁ, ଆମର ମାମା ତା ସାମନାରେ ବସି ଯାଇଥିଲା ଯେ, ଦେଖ ସେ କେମିତି ନେଇକି ତାଠୁ ପଳେଇ ଆସିଲା। କୋଉ ଭଳିଆ କଥା କହୁଛି, ଏତିକି ଟିକେ ଛୁଆ, ଦେଖନ୍ତୁ, ଦେଖ। ହଁ, ୟାକୁ ସେଇଟାରେ ଘିସିରେଇ ଆଣେ କହୁଛି। ମା ତାର ହସି ହସି ନାକେ ଦମ।